ትንቢተ ዘካርያስ ነቢይ ምዕራፍ 7። ወእምዝ በራብዒት ዓመተ መንግሥቱ ለዳርዮስ ንጉሥ ኮነ ቃለ እግዚአብሔር ኀበ ዘካርያስ አመ ረብዑ ለሠርቀ ታስዕ ወርኅ ወወርኁ ወርኀ ካሴል። ወፈነዎሙ ንጉሥ እምቤቴል ለአሴር ወለአኔሴር ወለቤተ አል ወለሰብኡሂ ከመ ይሰአሉ ቃለ እግዚአብሔር ኀበ ካህናት እለ ቤተ እግዚአብሔር ዘኵሎ ይመልክ ወኀበ ነቢያት። ወይቤልዎሙ ለካህናት እለ ውስተ ቤተ እግዚአብሔር ዘኵሎ ይመልክ ወለነቢያትኒ ይቤልዎሙ፦ ንብኪኑ በኃምስ ወርኅ ቅድስት በከመ ገበርነ እምጕንዱይ ዓመት። ወኮነ ቃለ እግዚአብሔር ኃያል ኀቤየ ወይቤለኒ፦ በሎሙ ለሕዝበ ምድር ወለካህናት፦ ቦኑአ ጾመ ዘጾምክሙ ሊተ ጾመ ረቡዕ ወጾመ ኃሙስ ወጾመ ሰቡዕ ወጾመ 10 እምዘሰብዓ ዓም ቦኑ ዘንተ ጾመ ዘጾምክሙ ሊተ። ወእመኒ በላዕክሙ ወሰተይክሙ አኮኑ ለርእስክሙ ትበልዑ ወለርእስክሙ ትሰትዩ። አኮኑ ዝንቱ ነገሩ ዘነበበ እግዚአብሔር በእደ ነቢያት ቀደምት አመ ትነብር ኢየሩሳሌም ወትትፌሣሕ ወአህጉሪሃኒ ወአድያሚሃኒ ወአሕቃላቲሃኒ ወበሐውርቲሃኒ ንቡራን። ወኮነ ቃለ እግዚአብሔር ኀበ ዘካርያስ ወይቤሎ፦ ከመዝ ይቤ እግዚአብሔር ዘኵሎ ይመልክ፦ ኵነኔ ጽድቅ ኰንኑ ወግበሩ ምጽዋተ ወምሕረተ ላዕለ ቢጽክሙ ኵልክሙ እቤረ ወእጓለ ማውታ ወፈላሴ ወነዳየ። ኢትትዐገሉ ወኢትትቀየሙ ቢጸክሙ ወኢትጹሩ ሎሙ እከየ። ወአበዩ አጽምኦቶ ወሜጡ ዘባኖሙ ወአስተሐቀሩ ወሜጡ እዝኖሙ ከመ ኢይስምዑ። ወዐለዉ በልቦሙ ይክሐዱ ወክመ ኢይስምዑ ቃለ ዘለአከ እግዚአብሔር ዘኵሎ ይመልክ ኀቤሆሙ በመንፈሱ በእደ ነቢያት ቀደምት። ወኮነ ዐቢይ መዓተ እግዚአብሔር ዘኵሎ ይመልክ። ወበከመ ይቤሎሙ አበዩ ሰሚዐ ከማሁ ይኬልሑ ወኢይሰምዖሙ ይቤ እግዚአብሔር ዘኵሎ ይመልክ። ወእዘርዎሙ ውስተ ኵሉ አሕዛብ ዘኢየአምሩ ወትማስን ምድሮሙ በድኅሬሆሙ በሑረት ወበግብዓት ወእሬስያ ሙሱንተ ለምድር ኅሪት።